အားလုံးပဲမင်္ဂလာပါအော်ဆွန်လာဆိုင်ကွာဒီကစန်ဦးအကျုဂျော်နီလာကြော်ပြမှာပဲဖြစ်ပါတယ်အရင်ဦးဆုံးလက်ကြည့်ချက်ရအောင်နော်ကစန်ဦးတွေကတိတ်မကောင်းတော့ပါဘူးဘာဖြစ်လို့ဆိုတော့ကြာပြီလေအဖိုးညီလေးတရုတ်နိုင်ငံကယူလာပေးတာတပတ်နှစ်ပတ်လောက်ရှိပြီအဲဆိုအရင်ဦးဆုံးခွန်လာမယ်လက်စင်အောင်ရှေးထားမယ်အဲ့လိုမျိုးပပတွေချစ်ထားမယ်ပေါ့နော်ရေထဲမှာစားထည့်မယ်နော်ချစ်ထားတဲ့ခါဟုတ်ရင်မဲတက်တယ်ပြီးလို့ရှိရင်တနာရီလောက်စိတ်ထားရပါမယ်ရေထဲမှာဆလကာရေနဲ့စားနေထည့်ပါတယ်အဲ့လိုမျိုးစိတ်ပေးခြင်းအဖြစ်ကြော်တဲ့ခါပို့ပြီးကျွတ်ပါတယ်စိတ်ထားလာရလာပြီးဆိုရင်ရေနဲ့တစ်ခါပြန်ဆေးချပါတယ်တို့ကြော်စားဖူးကြလားကျမလည်းကစုပို့လို့ဖတ်မဦးဆိုကြော်စားဖူးတာပဲသူကအာလူကြော်နဲ့တူတူပါပဲသူတို့လောက်တာအာလူနဲ့ဒီလိုပဲကြော်ပါတယ်စားလို့ကောင်းပါတယ်သူ့အချိုတက်နဲ့သူကဘာမှတော့မထည့်ဘူးเนาะသူဖြစ်မှလည်းကြောက်စရာမလိုဘူးပေါ့เนาะကိုပါကိုလှုပ်စားကိုပါကိုကြော်စားတယ်ဆိုတော့လေတက်တက်ဆက်ဆင်းလဲစားရတယ်ကျမရဲ့အတွက်လည်းပိုကောင်းစေတာပေါ့เนาะရလာတဲ့ကစုဥတွေကိုအချောက်ခိုင်ထားမယ်เนาะအချိန်စီနေပူထဲမှာတနားရီလောက်လိုက်ထားလို့ရတယ်ကျမတော့အချောက်ခိုင်တာခဏလေးနဲ့ပဲပြန်ကြော်တဲ့ခါစီတိတ်မပူပါဘူးမကျဲပဲနဲ့တူရမယ်เนาะမီအေလေးနဲ့ပဲကြော်ပေးပါတယ်စီနည်းနည်းလေးပဲเนาะစီအဲ့လောက်ပဲအများကြီးကြော်လို့ရတယ်စီအများကြီးကြော်ရင်တော့ကစုံးလည်းအများကြီးထည့်လို့ရတယ်ပေါ့နော်စီနည်းနည်းလေးပဲထည့်တယ်ဆိုတော့ကစုံးနည်းနည်းလေးပဲကြော်ယူနည်းနည်းစီကြော်ပြီးစိတ်ရှိနဲ့ကြော်ပြီးလည်းရပါတယ်စီလည်းသိမကုန်ဘူးပေါ့နော်အဲ့လိုမျိုးကြွားတာလည်းလွယ်ပါတယ်ခဏလေးဆိုလဲကျွတ်ပါပြီမျက်နှာသိမလားပေမဲ့အရသာတော့ကောင်းပါတယ်ကြော်ရတာလွယ်ကူပြီးစားလို့လည်းအရင်ကောင်းပါတယ်အရသာထည့်ပါတော့ဘာမှမထည့်ဘူးအချိုတဲ့တော့တကြားထည့်လို့ရတယ်နော်လေဟိုဘယ်လိုပြောမလဲအာလူချိုထဲမှာထည့်ထားတဲ့အမုံလေးအဲ့လိုမျိုးဝယ်စားပြီးထည့်လို့ရတယ်ထဲသူ့အရသာအချိုတဲ့လေးနဲ့ပဲစားပါတယ်အချိုဆိုလုံးဝမချိုက်လို့ဘာမှမထည့်ဘူးတကြားဆိုလို့ချိန်တော့တကယ်ချီလို့တကြားနဲ့ထည့်ရင်အရသာပို့ပြီးကောင်းမယ်လို့ထင်ပါတယ်ပဲချိုက်လို့ဒီလိုမျိုးပဲစားပါတယ်ကျွတ်လေးရလာပါပြီတကယ်ချီလို့ပါအောင်နော်စားတဲ့ဗီဒီယိုလည်းရှိသေးတယ်နော်ဆက်ကြည့်ကြပါဦးအကိုတော့တဲ့mucho vale que son ula que son ucho sabe no mamá se hace llama lobo chuchul ya con này nhá này cứ được kìa con ôi thế vào đó đi mà nó cá chun bây sao xem nó anh cứ bắt cho giải lỏng cho nhưng mà mặt rồi không biết không biết cỏ gẳng cũng không có mà bắt mặt tôi thì mình cho mình cho chuyện không đâu mà một lão cho sao bạn ấy ra con tôi được rồi mà chút đi chút đi dọa mà dù lôi dài đó nhưng mà tôi cho biết mà mà dù lôi dài bài này đừng cái sáu của cái không cần là ba mà biết mà biết bóp lên ủa giả sử hả có bắt tuổi ra cái mà do mẹ mày lôi đẹp ngày xưa đâu bà nói phải tìm mà anh nha biết cho hả phải tìm mà thứ anh nha biết cho hả mà đó ngon nó nha biết nhà biết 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 nữa không cho biết cho do ăn được có được mới có chứ có ăn bữa ăn này đưa lại lúc nhà gì nào nhà gì vậy nó cứ chứ dạ bà má mình theo nào mẹ à chúng ta thì dàn này theo cái này bà má mình theo lại tôi ra cả chôn này phải đốt bác xem mẹ cháu cứ ở chỗ bác xem mẹ chú dạ do mẹ mình thay lấy kia bác của con cho bác rằng mắc cái hả mắc cái nó không mà nếu bác của bác ngã phải mà cái thùng gì đâu rồi cái thùng gì nó biết phải cho má cái lâu là kia không có phải hả tôi đang được có đâu đấy mà nó phải hiểu tôi là giả tôi là đang được có đấy mà là kia nên nên tôi đã bị kia cho bị trong cho mình làm kia cho nó bị đạp phụ nó cái thay giờ như là bạc của cái đâu rồi đang đó thằng này đang bị giờ mà nó tập cái cho được ra tôi chạy ba cái tôi tập cái nó rồi được thuốc rồi để cho má nhưng tôi cho má cho má được rồi rồi cuối bà tôi chỉ bà cái cho ăn thấy con như cái người ta nói bye bye có nhiều cái gì liền bà không được nó được cái rồi mình nói bye bye